ܡܨܝܬܢ̈ܐ ܚܒܝܒ̈ܐ، ܚܙܝܢ̈ܐ ܕܐܬܝܪܝܬܐ ܕܥܫܬܪ، ܡܩܪܘܒܚ ܩܬܘܟܘܢ ܚܘܪܙܐ ܕܝܠܢܝܐ ܕܝܠܗ ܒܘܬ ܡܛܪܣܬܐ ܕܡܐܟܘܠܬܐ ܥܡܡܝܬܐ. ܐܕܝܘܡ ܝܘܚ ܓܘ ܡܬܢ ܚܒܝܒܬܐ، ܡܬܐ ܕܡܠܐ ܒܪܘܢ. ܦܘܫܘܢ ܥܡܢ ܩܕ ܚܙܚ ܡܘ ܡܐܟܘܠܬܐ ܝܠܗ. ܚܙܝܢ̈ܐ ܚܒܝܒ̈ܐ، ܐܝܟ ܚܙܐ ܠܘܟܘܢ ܥܒܪܢ ܓܘ ܕܐܗܐ ܒܝܬܐ، ܓܘ ܡܬܢ ܚܒܝܒܬܐ، ܡܬܐ ܕܡܠܐ ܒܪܘܢ، ܘܗܠܒܬ ܐܗܐ ܒܝܬܐ ܝܠܗ ܒܝܬܐ ܕܚܠܬܘ ܪܚܐ. ܐܝܟ ܚܙܐ ܠܘܟܘܢ ܝܠܗ ܡܬܘܓܒܪܬܐ ܩܐܠܢ، ܘܗܕܝܐ ܒܬ ܗܡܙܡܚ ܡܢܗ ܘܚܙܚ ܡܘ ܡܐܟܘܠܬܐ ܥܡܡܝܬܐ ܒܬ ܡܒܫܠܐ ܩܐܠܢ ܩܐ ܕܐܗܐ ܝܘܡܐ. ܫܠܡܐ ܠܟܝ ܚܠܬܘ ܪܚܐ. ܫܝܢܐ ܒܒܝ، ܪܫܝܢܝ، ܫܪܝܫܝ ܥܙܝܙܬܝ. ܚܠܬܘ ܪܚܐ، ܗܠܒܬ ܐܝܟ ܕܚܙܐ ܠܟܝ ܥܒܪܢ ܓܘ ܒܝܬܟܝ، ܝܘܬ ܡܬܘܓܒܪܬܐ ܩܐ ܕܐܗܐ ܡܐܟܘܠܬܐ ܕܡܛܪܣܬ ܠܗ ܩܐܠܢ، ܒܣ ܐܝܢܐ ܡܢ ܩܕܡ ܕܗܡܙܡܚ ܒܘܬ ܕܐܗܐ ܡܐܟܘܠܬܐ ܘܝܕܥܚ ܡܘܕܝ ܝܠܗ ܫܡܗ، ܡܘ ܗܡܙܡܬ ܠܝ ܒܘܬ ܚܝܘܬܟܝ ܐܕܝܘܡ ܝܘܡܐ ܓܘ ܕܐܗܐ ܡܬܐ، ܕܐܟܝ ܝܠܗ؟ ܫܝܢܐ ܣܝܠ ܥܙܝܙܬܝ ܫܪܝܫܝ، ܡܢ ܬܡܐ ܗܠ ܠܐܟܐ ܐܝܐ ܟܡܪܝ ܠܗ ܕܘܓܘܐ. ܠܐ ܗܡܙܡܚ ܗܕܝܐ ܒܘܬ ܕܐܗܐ ܡܐܟܘܠܬܐ، ܒܥܝܢ ܗܡܙܡܬ ܠܝ ܒܘܬ ܚܝܘܬܟܝ ܕܐܟܝ ܝܠܗ ܓܘ ܕܐܝܐ ܡܬܐ. ܚܝܘܬܢ ܕܐܟܝ ܗܘܐ ܠܗ ܒܪܬܝ، ܩܕܡܝܐ ܗܘܐ ܠܢ ܓܘ ܕܐܝܐ ܡܬܐ، ܕܐܟܝ ܒܬ ܬܘܪܐ ܒܣܢܐ ܐܘܙܝ ܗܘܐ، ܒܕ ܚܙܕܐ ܓܘܪ̈ܐ ܚܙܝ ܙܠܡܐ. ܝܥܢܝ ܠܐ ܗܘܐ ܠܗ ܡܚܕܐ ܓܘ ܕܐܗܐ ܬܪܟܬܪ ܘܕܪܣܐ، ܕܐܗܐ ܫܘܠܐ ܪܚܐ ܝܠܗ ܘܒܣܝܡܐ ܝܠܗ ܒܪܘܢܝ. ܩܕܡܝܐ ܪܒܐ ܓܗܘܐ ܗܘܐ ܠܗ، ܓܗ ܒܬ ܬܘܪܐ ܗܘܐ ܠܗ ܙܪܥܝ ܗܘܐ ܘܐܘܙܝ ܗܘܐ، ܪܒܐ ܬܥܒ ܗܘܐ ܠܗ. ܡܘܕܝ ܗܘܐ ܠܗ ܚܝܘܬܐ ܕܝܘܟܘܢ، ܡܘܕܝ ܙܪܥܝܬܘܢ ܒܘܫ ܪܒܐ؟ ܙܪܥܝ ܗܘܐ ܪܙܐ، ܐܘܙܝ ܗܘܐ ܕܘܪܝܚܐ ܘܐܕܐ، ܕܘܪܝܚܐ ܐܘܙܝ ܗܘܐ، ܐܕܐ ܐܘܙܝ ܗܘܐ، ܘܚܠܐ ܚܙܕܐ، ܐܣܝ ܗܘܐ ܠܚܙܕܐ ܘܚܙܕܝ ܗܘܐ ܠܗ ܘܡܝܣܝ ܗܘܐ ܠܗ ܠܒܓܕܪܐ، ܕܘܪܝ ܗܘܐ ܠܗ ܒܬ ܬܘܪܐ ܘܕܪܝ ܗܘܐ ܠܗ، ܫܘܠܐ ܡܘܣܐ ܗܘܐ ܠܗ. ܘܗܠ ܐܕܝܘܡ ܝܘܡܐ ܙܪܥܝܬܘܢ ܕܐܗܐ ܙܪܘܥܬܐ ܝܢ ܠܐ؟ ܠܐ ܘܠܐ ܐܚܢܝ ܡܐ ܒܙܪܥܚܢ، ܠܝܬ ܠܢ ܠܐ ܐܪܣܐ ܡܢܝ، ܡܐ ܒܙܪܥܚܢ. ܐܢܐ ܐܪܣܢ ܟܠܗ ܩܡ ܫܩܠܝ ܠܗ. ܐܚܢܝ ܗܘܓܪܢ ܙܠܢ ܡܘܨܠ، ܙܠܢ ܐܪܒܝܠ، ܙܠܢ ܒܓܕܕ. ܐܝܐ ܡܬܐ ܪܒܐ ܗܘܐ ܠܗ. ܚܕ ܩܘܪܙܝܐ ܚܢܟܝ ܗܘܐ ܠܗ، ܒܣ ܣܘܪܝܐ ܪܒܐ ܗܘܐ ܠܗ. ܐܝܢ ܗܘܐ ܠܗ ܟܠ ܟܬ ܙܠ ܠܗ ܚܒܪܐ ܡܐ. ܦܝܫ ܠܗ ܟܠ ܡܢܕܝܢ̈ܐ ܛܠ ܕܝܕܗ ܝܡܐ ܕܕܝ. ܚܠܬܘ ܪܚܐ، ܒܣ ܐܝܢܐ ܐܕܝܘܡ ܝܘܡܐ ܝܘܚ ܒܥܒܪܐ ܓܘ ܒܝܬܘܟ، ܝܘܚ ܒܚܙܝܐ ܠܕܐܗܐ ܓܢܬܟ ܫܦܝܪܬܐ، ܝܘܢ ܒܚܙܝܐ ܪܒܐ ܐܝܟܐ ܡܢ ܦܐܪ̈ܐ ܝܘܬ ܙܪܝܥܬܐ. ܡܘ ܒܬ ܗܡܙܡܬ ܠܝ ܒܘܬ ܕܐܗܐ ܓܢܬܐ ܕܝܟ ܝܢ حديقة ܫܦܝܪܬܐ، ܡܘܕܝ ܝܘܬ ܙܪܝܥܬܐ ܓܘܗ؟ ܒܣܡܬܐ ܒܪܬܝ، ܡܐ ܙܪܝܥܬܐ، ܐܚܢܝ ܬܢܝܢ ܝܢܐ ܝܡܐ ܕܕܝ. ܘܐܢ ܙܪܝܥܬܐ ܚܢܟܝ ܒܡܝ̈ܐ ܘܚܢܟܝ ܩܪ̈ܐ. ܐܢܐ ܡܢܕܝܢ̈ܐ ܗܕܟܐ ܬܝ ܚܠܐ، ܒܠܓܢ ܘܟܘܡܐ ܝܢܐ ܘܐܢܐ ܡܢܕܝܢ̈ܐ ܦܠܦܠ̈ܐ. ܢܐ، ܡܐ ܗܪ ܓܙܘܢܚ ܒܪܬܝ، ܗܪ ܟܣܐ ܩܡ ܬܠܐ ܓܙܘܢܚ، ܟܣܐ سيارة ܓܙܘܢܚ، ܒܣ ܐܢܐ ܓܢܝ ܡܡܓܠܢܐ ܒܕܝܕܗ. ܡܫܬܢ ܘܟܘܙܐ، ܐܝ. ܟܒܢܐ ܙܪܘܥܬܐ ܪܒܐ. ܡܡܓܠܢ ܓܢܝ ܡܐ ܐܘܙܢ ܒܪܬܝ. ܐܝ ܥܙܝܙܬܝ. ܘܗܕܝܐ ܒܬ ܐܬܚ ܗܡܙܡܚ ܒܘܬ ܕܐܗܐ ܡܐܟܘܠܬܐ ܥܡܡܝܬܐ ܕܝܥܒܕܝܬܘܢ ܠܐܟܐ ܓܘ ܡܬܐ. ܒܫܘܪܝܐ ܒܥܝܢ ܐܡܪܬ ܠܝ ܫܡܗ ܘܡܘܕܝ ܝܠܗ. ܕܘܓܘܐ، ܕܘܓܘܐ. ܓܪܣܐ ܡܪܟܚܝ ܠܗ، ܒܣܪܐ ܦܪܡܝ ܠܗ، ܒܩܠܝ ܠܗ ܒܣܪܐ، ܒܕܪܝ ܒܨܠܐ ܘܩܠܝ ܒܨܠܐ ܓܘ ܕܝܕܗ، ܘܕܪܝ بهارات ܡܢܕܝܢ̈ܐ، ܕܪܝ ܠܝ ܚܫܘܝܐ. ܘܐܢ ܚܬܝ ܕܡܝܣܝ ܩܪ̈ܐ ܒܠܓܢ̈ܐ ܗܕܟܐ ܒܕܪܝ ܓܘ ܡܪܩܐ. ܐܝ. ܘܐܢܐ ܝܐ ܚܬܝ ܡܣܬܐ ܡܝܓܝ ܠܗ، ܕܘܙܝ ܠܗ ܡܚܫܢܝܢܐ، ܨܦܝܢܐ، ܒܕܪܝܢܐ ܓܘ ܩܨܚܢܬܐ، ܘܒܠܒܠܢܐ، ܘܒܕܪܝܢܐ ܐܢ ܩܪ̈ܐ ܘܐܢ ܡܢܕܝܢ̈ܐ ܓܘ ܒܠܒܠܢܐ، ܗܠ ܪܣܚܐ، ܡܪܣܚ ܠܗ، ܟܬܠܐ ܒܕܪܝܢܐ ܓܘ ܕܝܕܗ، ܒܫܠܝ ܒܕܚܠܚܝ. ܐܝܐ ܝܠܗ. ܘܐܝܐ ܡܐܟܘܠܬܐ ܐܝܡܢ ܝܥܒܕܝܬܘܢ ܠܗ، ܝܢ ܐܝܬܠܘܟܘܢ ܚܕ ܕܟܪ، ܐܝܬܠܘܟܘܢ ܚܕ مناسبة ܝܥܒܕܝܬܘܢ ܠܗ ܝܢ ܠܐ؟ ܕܐ، ܝܥܢܝ ܡܚܕܐ ܩܕ ܕܟܪܚ ܠܗ، ܐܝܢܐ ܝܠܘܢ̈ܐ ܒܕ ܐܡܪܝ ܕܐ ܕܘܙ ܠܢ ܕܘ ܓܘܐ ܥܓܒ ܠܢ. ܩܕܡܝܐ ܗܪ ܐܟܠܝ ܕܘ ܓܘܐ ܗܘܐ ܠܗ، ܡܙܝܪܐ ܗܘܐ ܠܗ، ܠܐ ܗܘܐ ܐܢܫ̈ܐ فقير ܗܘܐ ܠܗ، ܠܐ ܗܘܐ ܠܗ ܡܘܚ ܕܐܢܝ ܟܠ ܡܢܕܝ، ܠܐ ܗܘܐ ܠܗ ܒܬܪܐ. ܒܣ ܕܐܗܐ ܪܒܐ ܓܪ̈ܢܐ ܝܠܘܢ̈ܐ ܒܕ ܐܡܪܝ ܕܐ ܕܝ ܒܫܠܢ ܡܙܝܪܐ، ܐܘ ܝܘܡܐ ܒܫܠ ܗܘܐ ܠܝ ܡܙܝܪܐ. ܗܪ ܐܙܠܝ ܝܘܡܐ ܣܝ ܝܘܡܐ ܦܘܚܬܐ ܘܕܪܝ ܗܘܐ ܪܫܐ ܘܐܟܠܝ ܗܘܐ ܕܐ ܕܝ ܒܣܡܬܐ ܝܠܗ. ܐܝܟܠܢ ܩܕܡܝܐ ܐܚܢܝ ܗܕܟܐ ܗܘܐ ܠܗ ܒܒܘ̈ܬܢ ܝܡܘ̈ܬܢ، ܗܕܟܐ ܗܘܐ ܠܗ ܒܪܬܐ. ܠܐ ܝܠܗ ܡܘܚ ܕܐܗܐ ܒܢܝ̈ ܒܪܢܫܐ ܦܝܫܠܗ غير شكل، ܦܝܫܠܗ ܕܘܢܝܐ غير شكل. ܘܐܝܐ ܡܐܟܘܠܬܐ ܕܕܘ ܓܘܐ ܐܘܦ ܩܕܡܝܐ ܗܕܟܐ ܒܫܠܝܬܘܢ ܗܘܐ ܠܗ؟ ܐܝ، ܗܪ ܡܢ ܩܕܡܝܐ ܗܕܟܐ ܒܪܬܝ. ܗܪ ܗܕܟܐ ܡܢ ܩܕܡܝܐ ܗܕܟܐ ܦܣܪܐ ܩܠܝ ܗܘܐ ܠܗ ܘܕܪܝ ܗܘܐ ܠܗ ܓܘ ܚܫܘܝܐ ܘܚܫܝ ܗܘܐ ܠܗ ܘܐܟܠܝ ܗܘܐ. ܒܣ ܠܐ ܗܘܐ ܠܗ ܦܣܪܐ، ܠܣܐ ܩܕܡܝܐ ܦܣܪܐ. ܕܪܝܬܘܢ ܗܘܐ؟ ܡܪܬܘܚܐ. ܡܪܬܘܚܐ ܕܪܝܬܘܢ ܗܘܐ؟ ܡܪܬܘܚܐ ܕܪܝ. ܡܪܬܘܚܐ، ܐܝܐ ܣܪܬܘ ܩܘܪܫܬܐ ܡܐ ܟܐ ܐܡܪܝ ܠܗ. ܫܩܠܐ ܗܘܐ ܠܗ ܢܚܬܐ ܕܝܡܝܢ ܫܡܣܬܐ ܘܕܪܝܐ ܗܘܐ ܠܗ ܓܘ ܟܘܬܠܐ ܐܟܠܐ ܗܘܐ ܠܗ. ܐܝ، ܐܢܐ ܗܘܐ ܠܗ ܗܕܟܐ ܩܕܡܝܐ ܗܕܟܐ ܗܘܐ ܠܗ، ܗܘܐ ܠܗ ܐܢܫ̈ܐ فقير ܗܘܐ ܠܗ ܒܪܘܢܝ، ܠܣܐ ܦܣܪܐ ܚܕ ܕܐܟܝ ܡܘܣ ܗܘܐ ܠܗ ܚܕ ܟܣܝܐ ܡܢܕܝ ܢܟܪܬ ܗܘܐ، ܐܟܠܬ ܗܘܐ، ܚܕ ܥܕܢܐ ܐܙܠܝ ܗܘܐ ܚܕ حيوان ܚܕ ܡܢܕܝ ܩܛܠܝ ܗܘܐ، ܘܐܙܠܝ ܗܘܐ ܠܚܙܘܪ̈ܐ ܗܡܝܢܐ ܩܛܠܝ ܗܘܐ ܚܙܘܪ̈ܐ ܘܐܟܠܝ ܗܘܐ. ܒܣ ܫܡܐ ܕܚܙܘܪ̈ܐ ܠܐ ܓܡܝܣܚ ܟܠ ܒܫܡܥܝ. ܘܐܝܐ ܡܐܟܘܠܬܐ ܡܐܝܟܐ ܝܘܬ ܠܦܬܐ ܠܗ؟ ܡܢ ܝܡܝ، ܡܢ ܡܢܝ؟ ܐܝ، ܡܢ ܝܡܝ ܒܪܬܝ. ܘܐܕܝܘܡ ܝܘܡܐ ܐܢܬ ܝܘܬ ܡܠܦܬܐ ܠܗ ܩܐ ܒܢܬ̈ܐ ܕܝܟܝ ܩܕ ܥܒܕܝ ܠܗ، ܛܪܨܝ ܠܗ، ܡܒܫܠܝ ܠܗ ܡܐܟܘܠܬܐ؟ ܐܝ، ܟܠ ܡܢܕܝ ܩܡ ܡܠܦܢ ܗܘܐ ܒܢܣܝ، حتى ܐܝܦܝܐ. ܐܝܦܝܐ ܐܢܐ ܫܩܠ ܠܝ تقاعد، ܠܐ ܓܒܝܢ، ܐܢܝ ܓܒܝ. ܐܡܪܘ ܝܡܝ ܒܣ ܐܚܬܝ ܓܣܠܐ ܗܠ ܕܗܘ ܐܝܦܝܣܐ ܐܚܢܝ ܓܪܢ ܝܠܗ. ܝܬܘܢ ܗܘܐ ܓܒܐ ܗܕܟܐ ܠܘܓܐ ܗܕܟܐ ܗܘܙ ܗܕܟܐ ܡܢ ܐܢܬ ܝܘܬ ܦܠܚܬܐ ܓܗܝܬܐ، ܐܕܝܘܡ ܝܘܡܐ ܒܬ ܡܢܝܚܬ، ܝܘܬ ܡܠܦܬܐ ܩܐ ܒܢܬ̈ܐ ܕܝܟܝ؟ ܐܝ ܒܪܬܝ، ܡܢ ܕܘܟ ܦܠܝܚܐ ܓܘ ܡܘܨܠ ܗܠ ܐܡܪܬܢ ܒܣ. ܦܠܓܐ ܕܠܝܠܐ، ܝܥܢܝ ساعة 3 ܩܝܡܢ ܗܘܐ، ساعة 4. ܐܘ ܛܢܟܐ ܕܩܡܚܐ، ܛܢܟܐ ܗܘܐ ܠܗ ܕܐܘ ܕܡܫܚܐ. ܗܕܟܐ ܕܪܝܟܐ ܕܪܝܢ ܗܘܐ ܠܗ ܓܘ ܛܫܬܐ ܒܓܢܝ ܠܝܫܢ ܗܘܐ ܠܗ ܘܝܦܝܢ ܗܘܐ، ܗܠ ܐܢܫ̈ܐ ܩܝܡܝ ܐܘ ܛܢܟܐ ܚܠܨܢ ܗܘܐ ܠܗ. ܚܝܐ ܒܣܡܐ ܓܢܟܝ. ܚܝܐ ܒܣܡܐ ܓܢܟܝ، ܐܠܗܐ ܝܗܒܠܟܝ ܚܝܠܐ ܘܩܘܬܐ. ܐܢܐ ܪܩܝ ܓܘܪܐ، ܠܐ، ܠܐ، ܐܢܐ ܩܘܨܝ ܪܩܝ ܫܒܝܠ ܩܡ. ܒܣܡܐ ܓܢܟܝ. ܚܠܬܘ، ܪܚܝ ܗܕܝܐ ܓܪܣܐ ܩܡ ܠܝܫܬ ܠܗ ܘܩܡ ܬܓܒܝܪܬ ܠܗ. ܗܕܝܐ ܡܫܩܠܐ ܐܚܪܢܐ ܡܘܕܝ ܝܠܗ، ܡܘ ܒܥܒܕܬ؟ ܡܐ ܒܕܘܙܚ، ܕܐ ܒܠܝܬܢ، ܕܘܙܢ ܡܓܠܝܫܐ، ܘܦܣܪܐ ܦܪܡܢ، ܦܪܡܚ ܠܗ. ܐܢܐ، ܐܝ، ܚܠܚ ܠܗ، نعم، ܚܠܚ ܠܗ، ܘܕܪܚ ܠܗ ܨܦܘܝ ܘܨܢܨܠ، ܦܪܡܚ ܠܗ، ܕܪܚ ܠܗ ܠܢܘܪܐ، ܚܢܟܝ ܗܢ ܕܪܢ ܒܨܠܐ ܓܘܗ. ܝܣܢܩܬ، ܕܡܘܕܝ ܗܘܝܐ؟ ܡܐ ܡܣܬܐ، ܩܕܡܝܐ ܕܘܝ ܗܘܐ ܠܗ ܒܪܬܝ، ܠܐ ܗܘܐ ܠܗ ܡܣܬܐ، ܫܝܫܝ ܘܓܘܙܐ. ܡܣܬܐ ܕܥܪ̈ܒܐ ܗܘܝܐ؟ ܐܝ، نعم. ܬܘܪܣܐ، ܕܪܙ ܗܘܐ ܠܗ. ܚܠܬܘ ܪܚܝ ܗܕܝܐ ܗܠܒܬ ܐܢܐ ܒܬ ܫܒܩܢܟܝ ܩܕ ܫܒܩܢ ܦܠܚܬ ܩܕ ܡܐܟܘܠܬܐ ܡܛܪܨܬ ܠܗ. ܫܒܒܝ، ܒܣܡܬܐ ܪܒܐ، ܐܠܗܐ ܢܛܪܟܝ ܘܐܠܗܐ ܘܗܠܒܬ ܝܘܢ ܒܚܙܝܐ ܐܢܫ̈ܐ ܕܡܬܐ ܝܠܗ ܓܡܝܥܐ ܡܗܝܪܝ ܠܟܝ ܐܘܦ ܐܢܝ. ܐܗܐ ܝܠܗ ܚܝܘܬܐ ܕܡܬܘܬܐ، ܥܒܕܝܬܘܢ ܚܕ ܡܐܟܘܠܬܐ، ܝܘܢ ܒܚܙܝܐ ܝܬܘܢ ܟܠܘܟܘܢ ܚܕ ܚܘܒܐ ܩܕ ܓܡܥܝܬܘܢ ܟܦܫܝܬܘܢ. ܫܝܪܢܐ ܘܙܚ ܗܘܐ ܘܟܦܫܝ ܗܘܐ ܘܙܝ ܗܘܐ. ܗܡ ܕܘܓܐ ܒܫܠܝ ܗܘܐ، ܡܙܝܪܐ ܒܫܠܝ ܗܘܐ، ܓܘܪܓܘܪ ܒܫܠܝ ܗܘܐ، ܐܡܪܢ ܪܙܐ قليل ܗܘܐ ܠܗ ܒܫܠܝ ܗܘܐ، ܩܕܡܝܐ ܠܐ ܗܘܐ ܠܗ ܡܚܕܢܝ. ܝܥܢܝ ܟܠ ܡܢܕܝ ܐܟܠܚ ܗܘܐ ܩܕܡܝܐ. ܐܝ ܒܪܬܝ، ܐܢܐ ܡܢܕܝܢ̈ܐ ܕܩܕܡܝܐ، ܐܢܐ ܠܐ ܝܢܐ ܕܐܗܐ. ܕܐܗܐ ܕܐܡܪܝ ܐܘܗ ܡܢܝ ܟܐ ܐܟܠ ܕܘܓܐ، ܐܘܗ ܡܢܝ ܟܐ ܐܟܠ ܡܙܝܪܐ. ܒܣ ܐܝܢܐ ܒܣܡܐ ܓܢܘܟܘܢ ܩܕ ܗܠ ܐܕܝܘܡ ܝܘܡܐ ܝܬܘܢ ܐܣܝܪ̈ܐ ܒܡܐܟܘܠܝܬ̈ܐ ܥܡܝ̈ܐ ܘܝܬܘܢ ܡܒܫܘܠܐ ܩܐ ܝܠ̈ܐ ܕܝܘܟܘܢ. ܐܠܗܐ ܢܛܪܟܝ. ܐܝ ܒܪܬܝ ܕܐ. ܗܕܝܐ ܒܫܒܩܢܟܝ ܩܕ ܦܠܚܬ، ܦܩܬ. ܚܙܝܢ̈ܐ ܚܒܝܒ̈ܐ، ܗܪ ܗܕܟ ܒܬ ܗܘܐ ܠܢ ܚܕܟܡܐ ܬܦܩܝܬ̈ܐ ܐܚܪ̈ܢܐ ܡܢ ܐܢܫ̈ܐ ܕܡܬܐ ܕܡܠܐ ܒܪܘܢ. ܗܠܒܬ ܐܝܟ ܕܝܘܚ ܒܚܙܝܐ ܐܘܦ ܐܢܝ ܝܠܗ ܟܦܝܫܐ ܓܘ ܒܝܬܐ ܕܚܠܬܘ ܪܚܐ، ܘܚܙܚ ܡܘܕܝ ܝܢܐ ܒܥܒܕܐ ܘܝܕܥܚ ܡܘܕܝ ܝܠܗ ܫܡܢܝܗܝ. ܫܠܡܐ ܠܘܟܘܢ. ܒܫܝܢܐ ܪܙܝܬܝ. ܫܡܟܝ ܒܫܝܢܐ؟ فوزية هرمز. ܪܒܐ ܒܫܝܢܐ ܒܝܟܝ ܡܝܩܪܬܐ فوزية. ܗܠܒܬ، ܐܝܟ ܕܐܡܝܪܝ ܝܘܚ ܥܒܝܪܐ ܓܘ ܒܝܬܐ ܕܚܠܬܘ ܪܚܐ، ܘܝܬܘܢ ܒܫܘܠܐ ܠܕܐܗܐ ܡܐܟܘܠܬܐ ܒܚܘܒܐ ܟܠܘܟܘܢ ܥܡ ܐܚܕܕܐ ܐܢܫ̈ܐ ܕܡܬܐ. ܡܨܬ ܐܡܪܬ ܠܝ ܡܐܝܟܐ ܝܘܬ ܠܝܦܬܐ ܠܗ ܘܗܕܝܐ ܡܘܕܝ ܝܘܬ ܒܥܒܕܐ؟ ܝܥܢܝ ܠܝܦܬܐ ܠܗ ܡܢ ܝܡܝ ܘܡܢ ܢܫܘܬܐ ܘܝܥܢܝ ܐܡܬܬܝ، ܐܡܬܝ ܗܘܐ ܠܗ ܡܢܢ، ܝܥܢܝ ܗܘܐ ܠܢ ܟܠܢ ܡܢ ܐܚܕܕܐ ܘܣܘܬܝ. فܝܥܢܝ ܐܢܝ ܝܥܒܕܝ ܗܘܘ ܘܝܥܒܕܝ ܗܘܘ ܐܝܐ ܡܙܝܪܐ ܘܝܥܒܕܝ ܗܘܘ ܐܝ ܚܕ ܕܘܓܘܐ. ܐܝܐ ܕܘܓܘܐ ܘܥܒܕܝ ܗܘܘ ܡܙܝܪܐ ܗܡܝܢܐ. ܘܝܥܢܝ ܐܢܝ ܚܠܢ̈ܐ قديم ܪܒܐ ܝܥܢܝ ܒܫܠܝ ܗܘܘ ܠܗܘܢ. ܗܕܝܐ ܩܡܬܐ ܠܐ، ܗܕܝܐ ܚܕܟܡܐ ܝܢܐ ܡܩܠܠܐ ܝܥܒܕܚ. ܒܣ، ܝܥܢܝ مرات. مناسبات. مناسبات ܐܘ ܥܐܕܘܬܐ ܐܘ ܝܥܢܝ ܡܫܗܝ ܠܗ، ܡܛܠܒܝ ܠܗ ܝܥܒܕܚ ܠܗ. ܟܡܐ ܝܠܗ ܚܕܘܬܐ ܩܐܠܘܟܘܢ ܩܕ ܗܕܟܐ ܟܠܘܟܘܢ ܐܢܫ̈ܐ ܕܡܬܐ ܟܦܫܝܬܘܢ ܩܕ ܒܫܠܝܬܘܢ ܚܕ ܡܐܟܘܠܬܐ ܘܐܬܝܬܘܢ ܐܟܠܝܬܘܢ ܡܚܕܕܐ؟ ܪܒܐ ܨܦܝܝ ܝܠܗ ܘܒܣܡܬܐ ܝܠܗ ܘܐܚܢܝ على طول ܝܥܢܝ ܐܝܬܠܢ ܪܒܐ ܡܢܕܝܢ̈ܐ ܝܥܒܕܚ. ܝܥܢܝ مثلا ܐܝܬܠܢ ܫܝܪܢܐ، ܐܝܬܠܢ ܐܝܐ، ܐܝܬܠܢ منتدى المرأة، ܝܥܢܝ ܐܢܫ̈ܐ، ܝܥܢܝ ܡܓܡܥܚ، ܝܐܟܠܚ، ܝܦܠܛܚ سفرة، ܝܐܟܠܚ، ܝܥܢܝ ܝܥܒܕܚ مرات ܓܘ ܥܕܬܐ مقاسمة إنجيل، ܝܥܒܕܚ ܝܚܠܐ، ܝܥܢܝ ܥܕܬܐ ܕܫܝܪ، ܝܥܢܝ ܬܐ ܫܝܪܐ ܕܡܪܝ ܣܒܐ ܘܬܐ ܝܪܚܐ ܕܡܪܬܝ ܡܪܝܡ، نهاية ܕܝܕܗ ܝܥܒܕܚ، ܘܕܘܪܢ ܗܡ ܝܚܠܐ ܘܚܠܘܠܢ ܟܠܢ ܡܚܕܕܐ، ܘܐܦ ܕܐܗܐ خالص ܠܒܐ ܕܝܫܘܥ ܐܦ ܕܥܒܕܚ، وبعدين ܐܝܬܠܢ ܝܪܚܐ ܕܬܫܫ، ܐܝܬܠܢ ܝܥܢܝ ܫܝܪܐ ܕܡܪܝ ܣܒܐ، ܘܝܥܒܕܚ ܘܝܦܠܛܚ مرات سفرات، ܝܬܚ ܓܒ ܐܚܕܕܐ، ܝܥܢܝ ܫܬܚ قهوة، ܚܝܡܚ ܒܪܝ ܚܕ ܝܬܒܚ. ܝܦܠܛܚ مرات ܡܚܛܝܚ. ܐܝܐ ܝܠܗ ܗܕܟܐ ܝܠܗ. ܚܝܬܘܢ ܒܣܡܐ ܓܢܘܟܘܢ ܘܗܡܫܐ ܒܚܝܠܐ ܕܡܪܝܐ ܗܕܟܐ ܗܘܝܬܘܢ ܚܘܒܢ̈ܐ ܥܡ ܐܚܕܕܐ. ܒܣܡܬܐ ܪܒܐ، ܒܣܡܬܐ، ܒܫܝܢܐ ܐܬܐ ܠܟ ܘܡܢ ܬܡܐ ܠܐܟܐ. ܒܣܡܬܐ ܪܒܐ. ܫܡܟܝ ܒܫܝܢܐ؟ ܒܣܡܐ ܥܝܣܐ. ܪܒܐ ܒܫܝܢܐ ܒܝܟܝ ܒܣܡܐ، ܗܠܒܬ ܩܡ ܒܫܘܪܝܐ ܩܡ ܚܙܝܢܟܝ ܝܬܘܢ ܒܠܝܫܐ ܠܝܫܐ، ܒܬ ܠܦܝܬܝܢ ܠܘܚܡܐ ܚܝܐ ܒܣܡܐ ܓܢܟܝ. ܡܨܬ ܐܡܪܬ ܠܝ ܗܕܝܐ ܐܬܝ ܡܘܕܝ ܝܘܬ ܒܥܒܕܐ ܘܕܐܟܝ ܩܡ ܠܝܦܬ ܠܗ ܠܕܐܗܐ ܡܐܟܘܠܬܐ؟ ܗܐ، ܡܢ ܕܗܐ ܘܒܦܪܡܐ ܒܣܪܐ ܘܩܡ ܝܠܦܢܐ، ܝܥܢܝ ܒܫܠܐ ܡܢ ܝܡܝ، ܩܡ ܡܠܦܐ ܗܘܐ ܠܢ ܝܠܗ، ܘܚܬܝ ܝܥܢܝ ܐܝܦܝ ܗܡ ܡܢ ܝܡܝ. ܟܠ ܡܢܕܝ ܝܥܢܝ ܝܡܝ ܩܡ ܡܠܦܐ ܠܢ ܝܠܗ. ܘܠܚܡܐ ܐܝܡܢ ܒܠܦܝܬ ܠܗ ܛܠܢ؟ ܠܚܡܐ ܕܐ ܒܣ ܚܠܨܚ ܥܒܕܐ ܒܝܦܚ ܠܚܡܐ. ܗܠ ܚܡܐ؟ إن شاء الله. ܚܡܐ ܘܒܬܪ ܗܕܟ ܒܠܦܝܬ ܠܗ ܛܠܢ. ܐܝ، أكيد، ܐܝ. ܘܒܠܦܝܬ ܒܬܢܘܪܐ؟ ܬܢܘܪܐ ܕܩܝܣ̈ܐ؟ ܐܝ، ܬܢܘܪܐ ܨܝܒܐ. ܐܝ، ܐܝ. ܫܠܡܐ ܠܟܝ. ܒܫܝܢܐ، ܗܠ ܡܨܬ ܡܕܥܝܬ ܠܗ ܓܢܟܝ؟ ܐܝܢܣ ܡܢ ܡܬܐ ܕܡܠܐ ܒܪܘܢ. ܪܒܐ ܒܫܝܢܐ ܒܝܟܝ ܡܝܩܪܬܐ ܐܝܢܣ. ܐܝܢܣ، ܡܨܬ ܐܡܪܬ ܠܝ ܕܐܟܝ ܝܘܬ ܠܝܦܬܐ ܠܗ ܠܕܐܗܐ ܡܐܟܘܠܬܐ ܘܐܬܝ ܒܓܢܟܝ ܝܕܥܬ ܥܒܕܬ ܠܗ ܝܢ ܐܠܐ ܗܘܝܐ ܝܡܟܝ ܡܢܟܝ؟ بصراحة ܡܢܕܝ ܩܕܡܝܐ ܒܫܝܢܐ ܐܬܐ ܠܟܘܢ ܓܒܢ. ܐܝܐ ܝܚܠܐ ܡܝܠܦܢ ܡܢ ܝܡܝ، ܝܡܝ ܗܘܠܗ ܡܠܦܬܐ ܠܢ ܟܠܢ طبعا. ܘܕܐܢ ܣܪܐ ܒܣܪܐ ܬܘ ܕܐܟܝ ܕܘܓܘܐ. ܘܐܝܐ ܡܐܟܘܠܬܐ ܥܓܒܐ ܠܘܟܘܢ ܐܚܬܘܢ ܐܝܟ ܐܢܫ̈ܐ ܕܒܝܬܐ ܕܩܡ ܐܕܝܘܡ ܝܘܡܐ ܩܡ ܥܒܕܝܬܘܢ ܠܗ؟ ܪܒܐ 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 ܒܣܡܬܐ ܝܠܗ، ܝܥܢܝ ܐܘܐ ܝܚܠܐ ܕܩܕܡܝܐ ܝܠܗ، ܝܥܢܝ ܠܐ ܝܠܗ ܕܐܗܐ. ܝܥܢܝ ܡܢ ܩܕܡܝܐ ܝܒܫܠܐ ܗܘܐ ܠܗ ܝܡܘܟܘܢ ܝܐܟܠܝܬܘܢ ܗܘܐ ܠܗ، ܗܠ ܐܕܝܘܡ ܝܘܡܐ ܝܬܘܢ ܐܣܝܪ̈ܐ ܒܝܕܝܗ ܘܝܬܘܢ ܒܥܒܕܐ ܠܗ. ܘܐܚܢܝ ܒܣ ܝܐܟܠܚ. ܒܣ ܐܚܢܝ ܡܗܝܪܚ ܠܗ ܓܘ ܗܝܪܘܬܘܢ ܚܝܐ ܒܣܡܐ ܓܢܟܝ. ܗܠܒܬ ܐܘܦ ܗܕܝܐ ܒܫܘܪܝܐ ܝܡܟܝ ܘܝܡܐ ܕܡܘܚܬܪ ܐܝܢ ܩܡ ܬܓܒܪܝ ܠܗ، ܘܗܕܝܐ ܐܢܝ ܬܘ ܠܗ ܡܘܢܝܚ ܠܗ ܐܚܬܘܢ ܩܡ ܫܘܪܐ ܠܘܟܘܢ. صح. ܚܝܐ ܒܣܡܐ ܓܢܘܟܘܢ، ܐܠܗܐ ܡܩܘܐ ܠܘܟܘܢ. ܒܒܐ ܒܪܘܢܐ ܪܘܚ ܩܘܕܫܐ ܡܚܝܢܐ، ܝܐ ܬܠܬܐ ܩܢܘܡ̈ܐ ܒܚܕ ܟܝܢܐ، ܘܝܐ ܥܒܕܘܟ ܥܝܢܐ. ܚܘܢ ܒܒܐ ܕܡܙܡܪܘ، ܠܒܪܬܘܟ ܕܡܝܩܪܘ، ܝܡܐ ܕܒܪܘܢܐ ܕܡܫܟܪܘ، ܟܠܬܐ ܕܪܘܚܘܟ ܕܐܡܪܘ. ܡܗܘܐ ܠܗ ܩܕܝܫܐ، ܒܪܐ ܕܐܠܗܐ ܦܝܫܠܗ ܐܢܫܐ، ܘܚܠܨ ܠܢ ܡܢ ܒܝܫܐ. ܡܨܦܝܢ̈ܐ ܚܒܝܒ̈ܐ، ܐܝܟ ܕܝܬܘܢ ܒܚܙܝܐ ܗܕܝܐ ܡܛܐ ܠܢ ܠܡܫܩܠܐ ܐܚܪܢܐ، ܐܘ ܕܝܠܗ ܠܝܦܬܐ ܕܠܚܡܐ. ܗܕܝܐ ܒܬ ܗܡܙܡܚ. ܫܠܡܐ ܠܟܝ. ܗܠܐ ܒܫܝܢܐ. ܡܨܝ ܡܕܥܬ ܠܗ ܓܢܟܝ؟ ܕܠܝܠܐ. ܪܒܐ ܒܫܝܢܐ ܒܝܟܝ ܡܝܩܪܬܐ ܕܠܝܠܐ. ܗܠܒܬ ܐܝܟ ܕܐܡܪܢ ܝܘܚ ܡܛܐ ܠܢ ܠܡܫܩܠܐ ܕܠܝܦܬܐ ܕܠܚܡܐ ܩܡ ܠܝܫܝܬܘܢ. ܡܨܬ ܐܡܪܬ ܠܝ ܟܠ ܟܡܐ ܝܠܦܝܬܘܢ ܠܚܡܐ ܘܡܐܝܟܐ ܕܠܦܬܐ ܝܠܗ ܠܕܐܗܐ ܦܘܠܚܢܐ؟ والله ܡܢ ܟܠ أسبوع، أسبوعين ܗܕܟܐ ܓܦܚ. مرات ܓܦܚ ܛܠܢ، مرات ܬܒܝܙ ܚܣܝ. ܘܐܘ ܫܘܠܐ ܡܝܠܦܢ ܝܥܢܝ ܡܢ ܝܡܝ. ܟܡܐ ܝܗܘܐ ܫܢ̈ܟܝ، ܝܢ ܟܡܐ ܝܗܘܐ ܥܘܡܪܟܝ ܕܩܡ ܝܠܦܬ ܠܗ ܐܗܐ ܘܝܘܬ ܒܦܠܚܐ ܠܕܐܗܐ ܦܘܠܚܢܐ ܠܐܟܐ ܓܘ ܒܝܬܐ؟ والله ܝܐ 4، 5 ܫܢ̈ܐ ܗܕܟܐ ܓܦܝܢ. ܠܦ ܗܘܐ ܠܟܝ. ܐܝ، ܠܦ ܠܝ ܡܢ ܝܡܝ، ܝܡܝ ܥܒܕ ܠܗ عملية ܐܢ ܕܝܕܐ. ܘܐܢܐ ܡܫܩܠܢܝ بدل ܕܝܕܐ ܐܘ ܫܘܠܐ. ܚܝܐ ܒܣܡܐ ܓܢܟܝ. ܗܠܒܬ ܠܐ ܣܢܩܝܬܘܢ ܠܒܙܪ ܩܐ ܙܒܢܝܬܘܢ ܠܚܡܐ، ܟܠ ܐܝܡܢ ܕܣܢܩܝܬܘܢ ܠܚܡܐ ܠܝܫܝܬܘܢ ܠܝܦܝܬܘܢ ܠܐܟܐ ܓܘ ܒܝܬܐ؟ اعتيادي ܠܐ ܙܒܢܚ ܪܒܐ. ܗܪ ܠܝܫܚ ܘܓܦܚ. ܘܗܪ ܩܐ ܓܢܘܟܘܢ ܩܐ ܒܝܬܐ ܝܠܦܝܬܘܢ ܝܥܢܝ؟ ܛܠܢ ܬܒܝܙ ܚܣܝ ܬܚܘܢܝ، ܓܦܚ. ܘܕܐܟܝ ܓܡܥܝܬܘܢ ܗܪ ܚܕܝܐ ܐܢܫ̈ܐ ܕܡܬܐ ܘܚܬܘ̈ܬܟܝ ܘܝܡܟܝ ܟܠܘܟܘܢ ܟܦܫܝܬܘܢ ܩܕ ܝܠܦܝܬܘܢ ܠܚܡܐ ܘܒܫܠܝܬܘܢ ܡܐܟܘܠܬܐ ܡܚܕܕܐ؟ ܟܠܢ ܓܡܥܚ ܐܟܐ ܘܓܦܚ. ܚܝܐ ܒܣܡܐ ܓܢܘܟܘܢ. ܚܠܐ مشتركة ܡܢܟ ܒܫܠܚ ܓܘܙܚ. ܗܠܒܬ ܗܕܝܐ ܫܒܩܢܘܟܘܢ ܩܕ ܦܠܚܬ ܠܦܘܠܚܢܟܝ، ܩܕ ܒܫܠܬ ܠܢ ܝܠܦܬ ܠܕܐܗܐ ܠܚܡܐ. ܝܐ ܒܫܝܢܐ، ܒܣܡܬܐ ܪܒܐ، ܗܠܐ ܒܫܝܢܐ. ܚܠܬܘ، ܗܕܝܐ ܡܨܬ ܐܡܪܬ ܠܝ ܡܘ ܡܫܩܠܐ ܡܛܐ ܠܘܟܘܢ ܡܢ ܕܐܗܐ ܡܐܟܘܠܬܐ، ܡܘܕܝ ܝܬܘܢ ܒܥܒܕܐ؟ ܗܘ ܒܥܒܕܐ ܕܘܓܘܐ ܘܟܘܬܠܐ ܘܩܡܝܐ ܣܥܬ ܩܐ ܒܫܠܚ ܗܘܐ ܕܘܓܘܐ، ܕܘܓܘܐ ܠܐ ܗܘܐ ܠܗ ܡܣܬܐ، ܢܐ ܗܘܐ ܠܗ ܕܘܐ، ܓܘܙܐ ܫܫܝ ܗܘܐ ܠܗ ܘܐܘܙܝ ܗܘܐ ܠܗ ܕܘܐ، ܕܪܝ ܗܘܐ ܠܗ ܟܝܣܐ، ܘܐܘܙܝ ܗܘܐ ܠܗ ܕܘܐ ܘܫܫܝ ܗܘܐ ܓܘܙܐ، ܡܣܬܐ ܕܥܪܒܐ ܘܬܘܪܣܐ ܘܗܕܟܐ. ܘܗܕܝܐ ܝܬܘܢ ܟܬܘܠܐ ܠܗܝ؟ ܐܝ، ܟܬܠܚ ܗܘܐ ܟܘܬܠܐ ܘܕܪܚ ܗܘܐ ܠܗ ܓܘ ܕܝ ܕܘܓܘܐ ܘܩܪܐ ܘܒܠܓܢܐ ܘܟܠ ܡܢܕܝ ܕܪܚ ܗܘܐ ܓܘ ܕܝܗ ܘܐܟܠܚ ܗܘܐ. ܚܠܬܘ، ܗܠܒܬ ܐܝܟ ܕܝܘܬ ܒܚܙܝܐ ܚܕ ܡܬܐ ܕܐܝܐ ܡܬܐ، ܗܠ ܐܕܝܘܡ ܝܘܡܐ ܝܠܗ ܐܣܝܪܐ ܒܐܗܐ ܡܐܟܘܠܬܐ، ܟܡܐ ܝܠܗ ܦܨܚܘܬܐ ܚܕܘܬܐ ܩܐܠܟܝ ܩܕ ܝܘܬ ܒܚܙܝܐ، ܝܘܬ ܒܬܟܪܐ ܠܝܘܡܬ̈ܐ ܩܕܡܝ̈ܐ ܩܕ ܐܕܝܘܡ ܝܘܡܐ ܩܡ ܡܕܥܪܚ ܠܗܝ، ܝܬܘܢ ܒܫܘܠܐ ܠܕܐܗܐ ܡܐܟܘܠܬܐ ܥܡܝܬܐ، ܘܝܗܘܐ ܠܗܝ ܚܕ ܡܬܐ ܕܡܬܐ ܝܠܗ ܗܝܘܪܐ ܠܘܟܘܢ. ܐܝ والله، ܩܡܝ، ܘكبير ܦܨܝܚܐ ܝܗܘܐ ܪܒܐ ܕܚܢܟܝ حبيبي، ܦܨܝܚܐ ܝܗܘܐ ܓܒܐ، ܒܒܐ ܕܝܠܐ، ܒܫܝܢܐ ܣܝܠܟ ܡܫ ܥܝܢܢ، ܘܙܪܝܫܢ حياتي. ܚܝܐ ܒܣܡܐ ܓܢܘܟܘܢ ܘܐܠܗܐ ܡܩܘܐ ܠܘܟܘܢ ܘܐܠܗܐ ܝܗܒܠܘܟܘܢ ܚܝܠܐ ܘܩܘܬܐ. ܒܪܬܝ، ܘܙܪܝܢܢ ܘܙܪܝܫܢ حياتي. ܐܝ ܡܢ ܪܒܐ ܩܝܚܐ ܝܘܚ، ܪܒܐ، ܪܒܐ. ܐܝܐ ܕܝܢܐ ܟܠ ܒܫܠܐ ܕܝܢܐ. ܘܗܕܝܐ ܝܬܘܢ ܒܥܒܕܐ ܡܐܟܘܠܬܐ، ܘܠܐܟܐ ܝܠܗ ܒܠܦܝܐ ܠܚܡܐ. ܒܠܦܝܐ ܠܚܡܐ ܘܟܘܬܠܐ ܘܫܠܐ ܗܘܢܐ ܒܠܒܘܠܐ ܘܟܠ ܡܢܕܝ. ܘܬܟܪܚ ܠܕܐܢܝ ܝܘܡܬ̈ܐ ܩܕܡܝ̈ܐ؟ ܩܡܝܣܐ. ܩܡ ܬܟܪܚ ܠܗ ܒܒܐ ܘܝܡܢ، ܬܟܪܢ ܝܡܝ. ܚܝܐ ܒܣܡܐ ܓܢܘܟܘܢ ܩܕ ܗܠ ܐܕܝܘܡ ܝܘܡܐ ܝܬܘܢ ܐܣܝܪ̈ܐ ܠܥܕܬܐ ܕܝܘܟܘܢ. ܐܝ ܘܒܪܬܝ، ܗܐ، ܗܐ، ܗܐ. ܐܝ والله، ܡܢ ܗܓܪܢ، ܟܠ ܡܢܕܝ ܬܟܪܝ ܐܠܢ ܒܪܬܝ. ܐܟܐ ܗܘܐ ܠܢ ܪܒܐ، ܪܒܐ ܒܣܡܬܐ ܗܘܐ ܠܗ، ܡܠܟܘܫ ܡܝܐ ܗܘܐ ܠܗ. ܟܠ ܝܘܡ ܓܘ ܕܐܝܐ ܫܡܫܐ ܗܘܐ ܠܢ، ܠܐ ܗܝܡܐ ܗܘܐ ܠܢ. أبد. ܕܐܟܐ ܟܐ ܦܘܣ ܚܡ ܫܡܫܐ ܡܬܠܢ، ܡܬܠܢ، ܡܬܠܢ.